ພະພຸດທະເຈົ້າບອກວ່າ ທຳມະມີຢູ່ແລ້ວທີ່ຈິດ, ບາລະມີທັງໝົດມີຢູ່ແລ້ວທີ່ຈິດ, ບໍ່ຕ້ອງບຳເພັນອີ່ຫຍັງທັງສິ້ນ. ສິນກໍມີຢູ່ແລ້ວທີ່ຈິດ, ສະຕິ ສະມາທິ ປັນຍາມີຢູ່ແລ້ວທີ່ຈິດ. ແຄ່ມີປາດຜູ້ມີປັນຍາມາຂະຫຍາຍຄວາມອະທິບາຍໃຫ້ມັນຊັດ, ພວກເຮົາກໍໂປ່ງບັນລຸທຳໄດ້ໂດຍງ່າຍ. ຜູ້ທີ່ຈະບັນລຸທຳ ໜຶ່ງ ຈະຕ້ອງຕັ້ງສັດຈະ, ຄ້າຍໆກັບວ່າ ຄັນເຮົາຈະໄປກຸງເທບ, ເຮົາຈະຕ້ອງຕັ້ງສັດຈະວ່າຈະໄປດຽວນີ້. ຕ້ອງຕັ້ງວ່າຈະໄປດຽວນີ້, ບໍ່ແມ່ນວ່າໄປຊາດໜ້ານະ. ຕ້ອງຕັ້ງວ່າຈະໄປດຽວນີ້ ດ້ວຍວິທີການທີ່ເລັວທີ່ສຸດ. ຈະຂີ່ລົດກໍໄດ້, ຈະຂີ່ຈະຫຼວດກໍໄດ້, ຈະຂີ່ອີ່ຫຍັງກໍໄດ້, ໄດ້ໝົດ. ຈະວ່າຍນ້ຳ ແລ່ນເອົາ ແລ້ວແຕ່ເລີຍ. ຈະຂີ່ງົວຂີ່ຄວາຍໄປກໍແລ້ວແຕ່. ຂໍໃຫ້ຕັ້ງສັດຈະວ່າຈະໄປກຸງເທບດຽວນີ້. ແລ້ວຕົງໄປສູ່ຖະໜົນສາຍເມນ, ຖະໜົນທີ່ມີປ້າຍວ່າ ທາງນີ້ໄປກຸງເທບເທົ່ານີ້ກິໂລ, ຕ້ອງໄປ ບຂສ, ຕ້ອງໄປຖະໜົນເສັ້ນນີ້. ອະທິບາຍໃຫ້ຊັດເຈນ. ເມື່ອພວກເຮົາໄດ້ຟັງທຳທີ່ມັນຊັດເຈນແລ້ວ ເຮົາກໍໄປ ແຄ່ນັ້ນເອງ. ການຕັ້ງສັດຈະຈະຕ້ອງຕັ້ງແບບນີ້, ທຸກຄົນຕ້ອງຕັ້ງນະ. ຈິດພວກເຮົານີ້ມັນເປັນຈິດທີ່ຕັ້ງວ່າຈະເກີດກັນມາດົນແສນດົນແລ້ວ.